ܫܠܡܐ ܥܠܝܟܝ ܡܝܩܪܬܐ ܫܪܡܝܠܐ. ܫܠܡܐ ܥܠܘܟܘܢ. ܐܢܐ ܫܪܡܝܠܐ ܫܪܡܘ ܝܘܢ، ܒܪܬܐ ܕܒܝܘܠܬ ܣܪܓܝܣ ܚܘܣܪܘܕܝ، ܡܢ ܣܠܡܣ، ܡܢ ܬܗܪܢ. ܫܪܡܝܠܐ، ܐܬܢ ܗܩܝ ܐܗܐ music ܡܐܝܟܐ ܝܠܗ ܦܠܚ؟ ܐܢܐ ܡܢ ܙܥܘܪܘܬܝ، ܡܢ ܪܒܐ ܫܢ̈ܐ، ܒܠܟܐ 6، 7 ܫܢ̈ܐ ܝܗܘܐ ܫܘܪܝ ܠܗ piano. ܡܢ ܪܒܐ ܪܒܐ، ܪܒܝ ܥܠܝܐ ܩܕ ܐܠܗܐ ܡܢܚ ܠܗ، ܡܢ ܗܡ ܪܒܝ ܕpiano ܕܝܝ ܗܘܐ أولين، ܝܥܢܝ ܩܕܡܬܐ، ܚܕ ܡܢ ܪܒܝ ܕܝܝ، ܩܕ ܡܘܠܦ ܠܗ ܩܬܝ، ܝܥܢܝ ܦܘܠܘܣ ܚܘܦܪܝܒܐ، ܩܐ ܗܡ ܩܬܝ music ܡܘܠܦ ܠܗ، ܗܡ ܩܬܝ ܙܡܪܬܐ ܡܘܠܦ ܠܗ، ܩܕ ܙܡܪܢ ܡܘܓܒ ܕܘܙ ܙܡܪܢ، classic ܙܡܪܢ، ܘܥܠ music ܙܡܪܢ، ܥܠ melody ܙܡܪܢ. ܫܪܡܝܠܐ، ܐܬ ܡܘܕܟܪܚ ܡܢܚܐ ܕܦܘܠܘܣ ܚܘܦܪܝ، ܗܘ ܝܗܘܐ ܚܕ ܡܠܦܢܐ، ܚܕ ܪܒܝ ܪܫܝܐ ܓܘ ܦܐܘܐ ܕmusic. ܐܚܢܢ ܠܐܟܐ ܓܘ ܬܗܪܢ، ܥܡ ܡܝܩܪܐ ܪܒܝ ܩܫܐ ܢܝܢܘܣ ܡܩܕܣܢܝܐ، ܚܫ ܠܢ ܠܒܝܬ ܩܒܘܪܗ، ܬܡܐ ܫܩܠ ܠܢ ܫܟܠܐ ܡܢܗ، ܒܬ ܡܚܙܚ ܠܗܘܢ ܩܐ ܟܠ ܒܢܝ̈ ܐܘܡܬܢ. ܗܘ ܕܡܓܕ ܚܕ ܐܢܫܐ ܝܗܘܐ ܓܢܒܪܐ، ܗܝ ܓܢܒܪܘܬܗ ܐܝܢ ܘܩܕ ܩܬܘܟܘܢ ܡܘܠܦ ܠܗ ܐܕܝܘܡ ܐܚܬܘܢ ܫܡܗ ܕܟܪܘܟܘܢ، ܐܢܝ ܐܢܫ̈ܐ ܩܕ ܗܘܝܐ ܝܢܐ ܐܘܡܢ̈ܐ ܘܐܡܢ̈ܐ، ܐܢܝ ܦܪ̈ܨܘܦܐ ܕܗܘܝܐ ܝܢܐ ܡܠܦܢ̈ܐ ܓܘ ܐܘܡܬܐ ܐܬܘܪܝܬܐ، ܫܡܗ ܒܬ ܦܐܫ، ܠܐ ܦܐܫ ܡܘܢܫܝܐ، ܠܐ ܐܕܝܘܡ ܠܐ ܩܘܕܡܐ، ܡܢ ܕܪܐ ܠܕܪܐ ܒܬ ܦܐܫ. ܡܘ ܒܬܟܪܐ ܝܘܬ ܡܢ ܦܘܠܘܣ ܚܘܦܪܝ؟ ܐܕܝܐ ܚܕܟܡܐ ܡܢܘܟܘܢ ܦܠܛܚ ܐܙܠܚ ܠܦܘܠܘܣ ܚܘܦܪܝ، ܐܗܐ ܪܒܐ ܐܢܢܩܝܬܐ ܝܠܗ. ܐܠܗܐ ܡܢܚ ܠܗ، ܐܢܐ واقعاً ܦܪܨܘܦܐܝܬ ܪܒܐ ܟܐ ܒܥܝܢ ܗܘܐ ܠܗ. ܬܚܡܢܬܐ ܕܝܝ، ܐܢܐ ܬܚܡܢܢ ܩܕ ܐܘܢ ܡܐܟ ܒܒܐ ܕmusic ܕܐܝܪܢ ܝܗܘܐ، ܚܕ ܣܘܪܝ. ܣܟܬ ܩܕ ܝܗܘܐ ܪܒܐ ܪܒܐ ܫܡܗ ܦܪܝܣܬܐ ܡܢ ܐܝܪܢ ܒܘܫ ܩܢܛܪܐ. ܐܘܢ ܐܝܬ ܗܘܐ ܠܗ ܟܬܒ̈ܐ ܪܒܐ ܪܒܐ ܓܘܪ̈ܐ، ܚܕ ܐܘܪܟܣܬܪ ܟܐ ܡܚܕܪ ܗܘܐ ܠܗ، ܫܘܢ ܚܕ ܐܘܪܟܣܬܪ ܪܒܐ ܓܘܪܐ ܝܗܘܐ، ܝܥܢܝ ܚܕ رهبر ܚܕ ܝܗܘܐ، ܚܕ ܐܘܪܟܣܬܪ ܓܘܪܐ ܓܘ ܐܡܪܝܟܐ ܕܐ ܐܫܠܐ ܟܐ ܥܒܕ ܗܘܐ ܠܗ. ܙܥܘܪܘܬܝ ܡܢ ܪܒܝ ܚܘܦܪܝ، ܡܠܝܬܐ ܡܢ ܪܒܝ ܚܘܦܪܝ ܝܠܗ واقعاً. ܡܢ ܓܘ ܒܝܬܢ ܩܕ ܡܘܠܦ ܠܗ ܩܬܝ piano، ܚܪܬܐ ܩܕ ܚܫ ܠܝ ܓܘ ܕܥܘܡܪܐ، ܐܡܝܪܝ ܩܬܘܟܘܢ ܩܬܝ classic ܡܘܠܦ ܠܗ ܩܕ ܙܡܪܢ ܥܠ melody، ܥܠ solfège، ܥܠ note ܙܡܪܢ. ܐܗܐ ܡܢ ܥܘܡܪܐ ܩܬܝ ܡܘܠܦܐ ܠܗ. ܒܬܚܪܢ ܚܕ ܨܦܝܝ ܟܐ ܙܡܪܢ ܘܟܐ ܚܙܐ ܘܟܐ ܚܙܡܬ ܐܗܐ ܬܪܝ ܩܪܢܝ ܕܝܟܐ ܝܠܗ ܟܘܕܝܐ ܡܢ. ܠܝܬ ܠܝ، ܚܪܬܐ ܒܝܗܒܢ. ܟܠ ܥܕܢܐ ܬܫܘܝܩ ܟܐ ܥܒܕ ܗܘܐ ܠܢ، ܟܠ ܥܕܢܐ ܪܒܐ ܪܒܐ ܓܘܪܐ ܐܢܫܐ، ܪܒܐ ܪܒܐ ܚܘܒܢܐ ܐܢܫܐ، ܪܒܐ ܡܪܐ ܕܡܘܚܐ music ܩܕ ܒܝܕܥܝܐ ܗܘܐ ܝܗܘܐ. ܪܒܐ ܡܣܒܪܢܐ ܝܗܘܐ. ܣܒܪܢܐ ܝܗܘܐ، ܣܒܪ ܪܒܐ ܗܘܐ ܐܚܪܢܐ ܩܬܢ. ܚܕ ܙܥܘܪ̈ܐ ܝܘܚ ܗܘܐ ܪܒܐ ܕܘܙ ܗܘܐ، ܡܥܒܕܢܝ ܡܢܢܝ ܗܘܐ، ܡܝܩܪܐ ܣܝܪܘܣ ܗܘܪܡܙܝ ܡܢܢܝ ܗܘܐ، ܓܘܪܐ ܡܢܢܝ ܗܘܐ، ܐܝܢܐ ܚܘܒ ܙܥܘܪ̈ܐ ܕܪܒܐ ܡܢܢܝ ܗܘܐ، ܪܒܐ ܓܘܪܐ ܟܘܪܝ ܗܘܐ ܕܐܢܐ ܩܕ ܐܢܐ ܙܥܘܪܬܐ ܗܘܐ ܬܡܐ، ܒܠܟܐ 50 ܐܢܫ̈ܐ، 60 ܐܢܫ̈ܐ، ܕܘܙ ܠܐ ܙܡܪܢ، 50، 60 ܐܢܫ̈ܐ ܝܗܘܐ ܩܕ ܐܚܢܢ ܒܙܡܪܚ، ܩܕ ܐܚܢܢ ܓܘܓܐ ܡܘܓܐ ܬܡܐ ܝܘܚ ܗܘܐ، ܐܝܢܐ واقعاً ܫܦܝܪܐ ܡܘܠܦ ܠܗ ܩܬܢ، ܚܫܒܢ ܫܦܝܪܐ ܡܘܠܦ ܠܗ ܩܬܢ ܩܕ ܐܚܪܢܐ، ܡܐܝ مثلاً ܐܚܢܢ ܩܕ ܒܙܡܪܚ ܗܘܐ، ܐܡܪܚ ܗܘܐ ܩܐ ܠܟ مثلاً ܨܦܝܝ ܒܙܡܪܬ، ܐܝܟܐ ܙܡܪܬ مثلاً ܪܒܝܟ ܡܐܝ ܗܘܐ، ܐܢܐ ܚܪܬܐ مثلاً ܪܒܝ ܚܘܦܪܝ ܗܘܐ، ܟܠܝ واقعاً ܪܒܐ ܒܚܕܝܐ ܗܘܐ ܩܕ ܬܡܐ ܝܠܦܚ ܗܘܐ ܐܚܢܢ ܓܘ ܥܘܡܪܐ ܕفرصت ܡܘܒܪܩܐ ܠܗ، ܪܘܚܗ ܗܘܐ ܚܕܝܐ، چونکە ܡܘܒܪܩܐ ܠܗ ܥܘܡܪܐ ܕܝܢ، ܥܘܡܪܐ ܕفرصت. ܘܐܚܪܢܐ واقعاً ܡܘܬܗ ܚܫܬܗ ܪܒܐ ܩܬܢ ܡܢܕܝ ܚܪܒܐ ܗܘܐ ܠܗ، چونکە ܗܝܟ ܐܢܫܐ ܗܕܝܕܐ، ܗܝܟ ܐܢܫܐ ܕܘܟܘ ܠܐ ܡܨܐ ܕܒܩ ܠܗ، ܝܥܢܝ ܐܢܬ ܦܫܡܬܐ ܝܠܗ ܩܕ ܥܘܡܪܐ ܐܚܪܢܐ ܕܚܠܩ ܠܗ ܩܕ ܐܢ ܪܒܝ ܚܘܦܪܝ ܚܝܐ ܗܘܐ. ܩܐ ܚܫܒܬܐ ܕܝܟ ܐܢ ܪܒܝ ܚܘܦܪܝ ܠܐ ܗܘܝ ܗܘܐ ܒܓܠܕܘܬܐ ܡܢܢ ܦܪܝܫܐ، ܡܘܕܝ ܟܪ، ܡܘܕܝ ܡܥܒܕܢܘܬܐ ܒܬ ܗܘܝ ܗܘܐ ܠܗ ܩܐ ܝܠ̈ܐ ܘܒܢܬ̈ܐ ܕܝܢ ܒܘܫ ܙܘܕܐ ܝܠܦܝ ܗܘܘ ܘܡܢ ܕܗܘ ܟܟܪܐ ܘܡܢ ܕܗܘ ܗܘܢܐ، ܡܢ ܕܗܝ ܦܪܡܝܬܐ ܕܐܝܬ ܗܘܐ ܠܗ ܫܩܠܝ ܗܘܘ ܝܘܬܪܢܐ ܩܕ ܐܕܝܘܡ ܐܢܬ ܝܘܬ ܘܐܚܪ̈ܢܐ ܡܕܟܘܪܐ ܝܢܐ ܩܐ ܪܒܝ ܚܘܦܪܝ. خب، ܐܝܡܐ ܓܘ ܡܢ ܐܒܝ ܒܕܝ ܠܐܟܐ ܪܒܐ ܡܢ ܝܪ̈ܣܘܪ̈ܐ ܐܚܪ̈ܢܐ ܕܗܘܝ ܗܘܘ ܙܡܪ̈ܐ، ܪܒܐ ܕܗܘܝ ܗܘܘ ܠܢ pianist، ܪܒܐ ܕܗܘܝ ܗܘܘ ܠܢ ܩܕ ܟܬܒܝ ܗܘܘ شعر، در واقع music ܟܬܒܝ ܗܘܘ. ܟܘܢ ܐܡܝܪܝ ܪܒܝ ܚܘܦܪܝ ܐܚܟܝ ܕܐܝܪܢ ܠܐ ܝܗܘܐ، ܣܘܪܝܐ ܠܐ ܝܗܘܐ، ܓܘ ܐܡܪܝܟܐ ܕܪܒܐ ܐܝܬ ܗܘܐ ܠܗ ܫܓܪܕܐ خارجا، خارج ܡܢ ܠܫܢܐ ܕحتی ܣܘܪܝܐ، ܡܢ ܦܪܣܝ. ܘܕܗܘܝ ܗܘܘ ܠܢ ܪܒܐ ܒܘܫ ܡܪܕܘܬܐ ܕܗܘܝ ܗܘܘ ܠܢ ܓܘ music، ܓܘ ܙܡܪܬܢ ܪܒܝ ܪܒܐ ܥܠܬܐ ܕܦܫܡܬܐ ܝܠܗ ܩܐ ܚܫܠܗ. ܡܢ ܡܢ ܗܝܟ ܐܢܫܐ ܐܚܪܢܐ ܕܘܟܘ ܠܐ ܕܒܝܩܐ ܠܗ، ܗܝܟ ܐܢܫܐ ܪܒܝ ܚܘܦܪܝ ܠܐ ܥܒܝܕܐ. حتى ܒܬܠܓܐ ܕܪܒܝ ܚܘܦܪܝ ܡܩܣܬ. ܥܙܝܙܬܐ ܫܪܡܝܠܐ، ܡܢ ܕܗܘ ܝܘܡܐ ܡܘ ܒܬܟܪܐ ܝܘܬ ܩܕ ܪܒܝ ܚܘܦܪܝ ܗܝܟ ܗܘܝܬܐ ܝܠܗ ܚܕ ܝܘܡܐ ܡܢܟܝ ܗܡܙܡ ܗܘܐ ܬܢܝ ܗܘܐ ܫܪܡܝܠܐ، ܐܬܚ ܠܐ ܝܘܬ، ܐܬܚ ܝܘܬ. ܠܐ، ܠܐ، ܐܝܢܐ ܒܝܬܢ ܪܒܐ ܝܗܘܐ ܚܘܒ ܪܒܝ ܕܝܝ، ܘܐܝܢܐ ܡܢ خارج ܡܢ ܒܝܬܐ ܐܝܬ ܗܘܐ ܠܢ ܕܘܣܬܘܬܐ ܡܘܕܠܐ. ܝܥܢܝ ܚܘܒ ܐܢܐ ܙܥܘܪܬܐ ܝܘܢ، ܐܝܢܐ ܡܢ ܡܡܕܢܝ ܐܝܬ ܗܘܐ ܠܢ ܕܘܣܬܘܬܐ ܟܐ ܟܬ ܦܐܫ ܗܘܐ ܟܝܕܐ ܟܣܠܢ ܩܐ ܗܡ ܒܝܬܐ ܕܝܢ، ܗܡ ܒܝܬܐ ܕܡܝܩܪܐ ܗܘܪܡܙܝ، ܗܕܐ ܕܟܐ ܩܕ ܐܢܐ ܒܬܟܪܢ. ܟܬܝ ܗܘܐ ܟܐ ܚܪܡܫܐ، ܟܐ ܦܛܪܐ، ܟܣܠܢ ܟܐ ܗܘܐ ܚܕ ܟܐ ܚܕܚ ܡܢܗ ܪܒܐ. ܠܐ، ܐܝܢܐ ܗܝܟ ܥܕܢܐ ܠܐ ܝܠܗ ܩܪܝܒܐ ܠܝ. ܗܝܟ. ܚܘܒ، ܐܢܬ ܒܫܢ̈ܐ ܪܒܐ ܙܥܘܪܬܐ ܗܘܝܬܐ ܝܘܬ. ܐܝܡܢ ܕܐܬܝ ܗܘܐ ܟܣܠܘܟܘܢ، ܟܐ ܝܬܒܝܬܘܢ ܗܘܐ ܐܟܠܝܬܘܢ ܗܘܐ ܚܪܡܫܐ ܝܢ ܟܐ ܦܛܪܐ، ܡܡܟ ܒܣܝܡܐ ܡܐܟܘܠܝܬ̈ܐ ܟܐ ܒܫܠܐ. ܟܐ ܗܡܙܡܝܬܘܢ ܗܘܐ ܒܘܬ music، ܟܐ ܗܡܙܡܝܬܘܢ ܗܘܐ ܒܘܬ ܡܢܕܝܢ̈ܐ ܐܚܪ̈ܢܐ، ܗܢܐ ܓܘ ܥܕܬܐ ܟܐ ܗܘܬ ܗܘܐ ܡܘ ܟܐ ܬܢܝ ܗܘܐ؟ ܟܠ ܡܢܕܝ ܡܘܕܠܐ، ܒܘܬ music ܕܟܐ ܗܡܙܡܚ ܗܘܐ ܪܒܐ، ܐܝܢܐ ܣܗܡܐ ܙܘܕܐ ܕܐܢܝ ܐܚܪ̈ܢܐ ܡܢ خارج ܟܐ ܐܬܚ ܟܕܚ ܗܘܐ ܠܗ، ܟܐ ܗܢܐ ܓܘ ܥܕܬܐ ܟܐ ܥܒܕܚ ܗܘܐ، ܟܐ ܗܡܙܡܚ ܗܘܐ ܒܘܬ ܪܒܐ ܡܢܕܝܢ̈ܐ، ܒܘܬ سياسة، ܒܘܬ ܟܬܒ̈ܐ ܩܕ ܒܟܬܒܐ ܗܘܐ مثلاً ܡܢܕܪܫ ܐܝܬ ܗܘܐ ܠܗ ܟܬܒ̈ܐ ܪܒܐ ܬܙܐ ܩܕ ܒܥܝ ܗܘܐ ܦܠܛ ܗܘܐ ܠܗܘܢ ܩܕ ܩܐ ܥܘܡܪܐ مخصوصاً. ܚܘܒ، ܙܡܪ̈ܝܬܐ ܩܕ ܪܒܝ ܚܘܦܪܝ ܩܐ ܥܘܡܪܐ ܙܘܪܙܐ ܝܠܗ، ܙܡܪ̈ܝܬܐ ܝܢܐ ܩܕ ܟܐ ܬܢܝ ܠܗ ܓܘܒܕܢܐ، ܗܠܐ ܠܐ ܡܘܕܐ. ܝܥܢܝ ܦܝܫܢ̈ܐ ܝܢܐ. ܗܝ ܦܝܫܢ̈ܐ ܝܢܐ. ܐܒܕܝܢܝ̈ܐ ܝܢܐ. ܗܝ ܐܒܕܝܢܝ̈ܐ ܝܢܐ، چونکە ܒܥܝ ܗܘܐ ܡܢܕܪܫ ܟܬܒ، ܐܢܐ ܒܬܟܪܢ ܩܕ ܒܥܝ ܗܘܐ ܟܬܒ ܗܘܐ، ܟܬܒܐ ܐܝܬ ܗܘܐ ܠܗ، ܒܥܝ ܗܘܐ ܡܢܕܪܫ note ܟܬܒ ܗܘܐ، ܐܝ ܕܠܐ ܚܕ ܩܠܐ. ܐܫܬܐ ܩܠܐ ܚܕܟܡܐ ܥܕܢܐ. ܝܥܢܝ ܡܘܕܠܐ ܓܘ ܚܕ لحظة ܐܫܬܐ ܩܠܐ ܡܘܕܠܐ ܙܡܪܝ ܗܘܐ. ܗܠܐ ܕܝ ܕܐܟܝ ܡܢܗ ܒܙܡܪܚ ܗܘܐ، ܚܡܫܐ ܩܠܐ ܒܙܡܪܚ ܗܘܐ، ܐܪܒܥܐ ܩܠܐ ܩܕ ܐܝܬ ܗܘܐ ܠܢ alto، soprano، bass، tenor، ܚܕ ܕܢ ܕܐ solo ܩܐ ܓܢܗ ܒܙܡܪܐ ܗܘܐ. ܐܝܢܐ ܐܝܬ ܗܘܐ ܠܢ ܚܕܟܡܐ ܥܕܢܐ ܗܠ ܬܡܐ ܕܐܫܬܐ ܕܢ ܩܠܐ ܒܙܡܪܚ ܗܘܐ ܐܚܢܢ. ܐܢܐ ܪܒܐ ܝܠܦ ܠܝ، ܒܬܟܪܢ ܩܕ ܟܐ ܡܬܝ ܗܘܐ ܠܝ ܚܕܟܡܐ ܥܕܢܐ soprano ܚܫܒܐ ܗܘܐ ܩܕ ܟܐ ܡܬܒܝ soprano. ܟܘܢ ܐܢܐ ܕܩܠܝ alto ܗܘܐ. ܐܝܢܐ ܐܢܐ ܒܬܟܪܢ ܡܢ ܝܠܕܐ مثلاً ܓܘ tenor ܕܙܡܪܬܢ، bass ܕܙܡܪܬܢ، ܪܒܐ ܨܦܝܝ ܗܘܐ. چونکە ܩܬܢ ܢܬܐ ܕܝܝ، بشخصه مثلاً ܡܐܟ ܕܝ ܐܢܫ̈ܐ ܩܕ ܡܢ ܪܒܝ ܚܘܦܪܝ ܚܫܬܐ ܐܬܝܬܐ در واقع music ܐܝܬ ܗܘܐ ܠܗܘܢ، ܢܬܐ ܕܝܝ ܪܒܐ ܪܒܐ تعلیم ܚܙܐ ܠܗ. ܝܠܦ ܠܗ. ܪܒܐ ܨܦܝܝ ܝܠܦ ܠܗ. ܝܥܢܝ ܐܕܝܐ ܐܢ 10 ܐܢܫ̈ܐ ܓܘ ܕܢܬܐ ܕܝܝ، 10 ܕܢ ܩܠܐ ܙܡܪܝ، ܐܢܐ ܩܠ ܓܢܝ ܠܐ ܬܠܩܢ، ܠܐ ܚܠܛܢ. ܩܠ ܓܢܝ ܒܙܡܪܢ. ܘܐܗܐ ܒܘܬ ܚܛܪ ܕܐܢܝ ܟܠܫܝܬ̈ܐ ܕܪܒܐ ܚܘܒܢ̈ܐ، ܝܥܢܝ ܒܡܠܝܬܐ ܡܢ ܚܘܒܐ ܕܪܒܝ ܚܘܦܪܝ ܗܘܐ ܩܕ ܩܬܢ ܪܒܐ ܒܠܒܗ. ܫܘܢ ܐܕܝ ܪܒܝ ܕܐܕܝ ܒܠܟܐ ܕܪܒܐ ܚܕܟܡܐ ܡܫܟܚܝ ܒܠܒܗ ܚܫ ܠܗ ܩܐ ܐܢܫ̈ܐ ܕܝ ܕܚܕ، ܐܝܢܐ ܒܠܒܗ، ܒܪܘܚܗ، ܟܠ ܥܕܢܗ ܟܐ ܡܬܝ ܗܘܐ ܠܗ ܩܕ ܡܠܦ ܗܘܐ ܠܢ ܕܘܙ. ܐܕܝ ܕܐ ܐܚܪܢܐ ܐܚܢܢ ܝܠܝܦܘܚ. ܟܘ ܪܒܐ ܒܪܬܝ ܗܡܙܘܡܐ ܝܠܗ ܒܘܬ ܪܒܝ ܚܘܦܪܝ، البتة ܐܚܢܢ ܐܢܐ ܓܘ music ܘܓܘ ܥܘܡܪܐ ܒܝܚ ܦܘܠܚܢܐ ܡܘܕܠܐ. ܪܒܝ ܚܘܦܪܝ ܠܘܝܐ ܒ5 دقيقة ܒܣ ܕܗܘܢܪܗ ܗܡܙܘܡܐ، ܒܣ ܕܝܘܠܦܢܗ ܗܡܙܘܡܐ، ܟܘܢ ܪܒܝ ܚܘܦܪܝ ܐܝܬ ܗܘܐ ܩܢ ܐܚܢܢ ܟܬܒܐ ܝܡܐ ܓܫܘܩܚ ܗܘܐ ܡܢ ܡܝܩܪܐ ܗܢܝܒܠ، ܟܘܢ ܐܢܐ ܚܕ ܙܡܪܬܗ ܒܥܝ ܣܦܝܠܗ ܩܕ ܙܡܪܢ ܗܘܐ ܠܗ. ܪܒܝ ܚܘܦܪܝ ܗܘ ܙܡܪܝܬܗ ܡܚܛ، ܙܡܪܝܬܐ ܩܐ ܕܝܠܗ ܡܘܠܚܡܐ ܪܒܐ ܒܫܦܝܪܘܬܐ ܟܡ ܣܬܝܢ ܚܕ ܡܢܕܝ ܩܕ ܐܢܐ ܩܐ ܕܝܝ ܪܒܐ ܫܦܝܪܐ ܗܘܐ. ܗܡ ܫܥܪ̈ܐ ܟܬܝܒܐ ܠܝ، ܗܡ ܡܠܘܕܝ ܡܘܬܒܐ ܠܝ، ܗܡ ܫܟܠܗ ܓܪܝܫܐ ܠܝ. ܝܥܢܝ ܚܕ ܬܒܠܘ ܡܢ ܕܗܝ ܙܡܪܬܐ، ܟܠ ܙܡܪܬܐ، ܟܠ ܙܡܪܬܐ. مثلاً ܚܕ ܡܢܕܝ ܡܘܠܚܡܐ ܠܝ ܩܐ ܣܠܡܣ، ܟܘܢ ܒܢܝ̈ ܣܠܡܣ ܝܗܘܐ. ܝܥܢܝ ܐܗܐ ܡܬܐ، ܐܗܐ شعر، ܐܗܐ ܡܢܕܝ ܟܠ ܓܪܝܫܐ ܝܠܗ، ܐܢ ܐܢܫܐ ܚܕ ܡܢܕܝ ܝܠܗ عجيب ܝܠܗ، ܝܥܢܝ ܒܠܟܐ ܕܪܒܐ ܚܕܟܡܐ، ܝܥܢܝ ܒܪܒܐ ܦܐܘܐ ܐܝܬ ܗܘܐ ܠܗ، ܗܝ، ܐܝܬ ܗܘܐ ܠܗ ܗܘܢܪܐ ܩܕ ܐܢܐ ܢܩܫ ܕܝܗ. ܢܩܕܝ ܡܚܒܢ ܩܕ ܚܫ ܠܝ. ܗܝ، واقعاً ܡܚܒܢ. ܓܘ folklore ܙܐ ܪܒܐ، ܡܢ ܐܢܝ ܕܝܙ ܕܦܬܪ ܦܬܚܚ ܠܗ ܗܠܐ ܙܐ ܫܠܐ ܓܘ classic ܒܫܘܠܘ. ܐܝܢܐ ܐܢ ܦܝܫܢ̈ܐ ܙܡܪ̈ܝܬܐ ܟܠ ܓܘ folklore ܟܠ ܙܐ ܕܟܪܐ ܕܐܒܗ̈ܬܢ ܝܢܐ ܒܝܗ ܒܡܫܘܚܬܐ ܡܠܘܕܝܐ ܘܫܟܠܐ. ܗܘܝܬܘܢ ܒܣܝܡ̈ܐ. ܙܡܪܝܬܗ ܩܕܝܫ ܒܪܒܐ ܟܐ ܒܥܝ ܗܘܐ ܠܗ. ܐܟܘ ܣܝܢܘ ܙܡܪܚ ܚܕܟܡܐ. ܒܥܝܬܘܢ ܐܚܬܘܢ ܫܪܝܬܘܢ؟ ܩܕܝܫ، ܩܕܝܫ، ܩܕܝܫ. ܡܪܝܐ ܐܠܗܐ ܚܝܠܬܢܐ، ܕܡܠܝܬ ܫܡܝܐ ܘܐܪܥܐ ܡܢ ܐܢܐ ܡܢܚ ܠܗ ܪܒܐ ܟܐ ܒܥܝ ܗܘܐ ܠܗ، ܪܒܐ. ܚܕ ܡܙܡܪܝܬܐ ܗܘܐ ܩܕ ܐܚܢܢ ܒܐܫܬܐ ܓܢ̈ܐ، ܝܥܢܝ ܒܚܡܫܐ، در واقع ܐܪܒܥܐ ܕܢ̈ܐ ܓܢ̈ܐ ܗܘܐ، ܚܕ ܕܢܐ ܣܘܠܘ ܟܐ ܙܡܪܚ ܗܘܐ ܠܗ ܚܕ ܓܢܐ. ܠܐ، ܠܐܟܐ ܐܘܚܟܐ ܐܘܡܢ̈ܐ ܐܝܬ ܝܬܝܒ̈ܐ ܝܢܐ، ܚܕ ܒܬܪ ܕܗܘ ܐܚܪܢܐ، ܕܦܢܐ ܕܗܘ ܐܚܪܢܐ، ܠܐ ܝܠܗ ܡܬܘܝܢܬܐ ܩܬܝ، ܘܐܢܝ ܟܠܗ ܦܝܠܡ̈ܐ ܫܩܠܢ ܠܗ، ܐܘܦ ܐܢܐ ܠܝܬ ܠܝ ܡܗܝܪܘܬܐ ܓܘ ܕܐܗܐ ܦܐܘܐ، ܐܝܢܐ ܓܪܘܒܐ ܝܘܚ ܒܕܐܗܐ ܡܨܥܝܘܬܐ ܙܥܘܪܬܐ ܕܐܝܬܠܢ، ܘܩܠܐ ܘܨܘܪܬܐ ܕܟܠܗ ܕܐܢܝ ܒܢܝ̈ ܐܘܡܬܢ، ܡܝܩܪܬܐ ܫܪܡܝܠܐ، ܡܝܩܪܬܐ ܒܝܘܠܬ، ܕܝܠܗ ܝܡܐ ܕܫܪܡܝܠܐ، ܡܝܩܪܐ ܣܝܪܘܣ، ܥܡ ܒܪܬ ܙܘܓܗ ܕܝܢܐ ܝܬܝܒ̈ܐ ܬܡܐ. ܡܢ ܚܢܡܝ ܠܐ ܫܩܠܘܟ ܫܝ. ܡܢ ܡܝܩܪܬܐ ܪܫܝܠ. ܪܫܝܠ. ܪܫܝܠ ܠܐ ܬܗܡܙܡ. ܪܫܝܠ ܐܚܟܝ ܒܫܡܥܐ ܝܠܗ. ܒܫܡܥܐ ܝܠܗ. ܐܕܝܐ ܓܘ ܕܐܗܐ ܗܡܙܡܬܐ ܕܝܗ ܥܙܝܙܬܐ ܫܪܡܝܠܐ ܚܒܝܛ ܠܗܘܢ ܡܡܟܝ، ܡܝܩܪܬܐ ܒܝܘܠܬ ܘܡܝܩܪܐ ܣܝܪܘܣ. ܗܘܡܙܡ ܠܢ ܒܘܬ ܡܢܚܐ ܕܪܒܝ ܡܫܡܗܐ ܘܡܘܚܒܐ ܦܘܠܘܣ ܚܘܦܪܝ. ܐܕܝܐ ܗܩܝ ܒܘܬ ܓܢܟܝ. ܫܪܡܝܠܐ، ܐܢܬ ܫܦܝܪܐ ܩܠܐ ܐܝܬܠܟܝ، ܗܠܐ ܠܐ ܝܘܬ ܙܡܝܪܬܐ، ܐܕܝܐ ܒܬ ܙܡܪܬ، ܐܝܢܐ ܡܢ ܡܡܟܝ ܙܡܪܚ، ܐܝܡܢ ܕܩܕ ܡܝܩܪܐ ܣܝܪܘܣ ܗܘܪܡܙܝ ܒܙܡܪܐ ܝܗܘܐ ܢܝܢܘܐ، ܐܢܬ ܙܡܪܚ، ܩܠܟܝ ܪܒܐ ܪܒܐ ܡܢܝܢܐ ܝܠܗ. ܐܝܟ ܕܦܪܡܝܬܝ ܐܢܬ ܫܘܪܟܬܐ ܝܘܬ ܓܘ ܚܕܟܡܐ ܡܢ ܦܪܣ ܚܙܘܐ ܕܐܝܪܢܝܐ ܩܕ ܝܢܐ ܓܘ ܐܡܪܝܟܐ ܘܓܘ ܙܡܪܐ. ܩܕܡܝܬ ܗܩܝ ܡܘ ܥܒܕ ܠܟܝ؟ ܕܘܟܬܐ ܠܐܟܐ ܐܢܐ ܩܡ ܬܝܢܘܟܘܢ ܬܡܐ ܠܗ ܡܘܓܘܪ ܚܫܬܢ ܫܘܪܟܬܢ مسابقة magic. ܓܪܓ ܬܝܢ ܩܕ ܐܚܟܝ ܪܒܝ ܚܘܦܪܝ ܠܐ ܝܗܘܐ ܡܠܦܢܐ ܕܝܝ ܓܘ ܙܡܪܬܐ. ܐܢܐ ܬܦܪܝ ܪܒܐ ܥܠܝܐ ܪܒܝ، ܡܐܟ ܪܒܝ ܚܘܦܪܝ ܝܢܐ ܝܗܘܐ ܐܝܪܢܝܐ، ܡܝܩܪܐ ܡܘܚܡܕ ܢܘܪܝ ܝܗܘܐ ܫܡܗ، ܩܕ ܪܒܐ classic ܙܡܪܐ ܝܗܘܐ ܘܥܡ ܕܐ ܡܐܟ ܪܒܝ ܚܘܦܪܝ ܘܥܡ ܙܡܪܐ ܪܒܐ ܓܘܪܐ ܝܗܘܐ ܡܘܚܡܕ ܢܘܪܝ، ܩܕ ܡܢ ܥܡ ܕܐ ܡܢ ܐܝܪܢ ܩܡ ܬܪܐ ܗܘܐ، ܝܥܢܝ ܠܐ ܐܚܟܝ ܐܝܪܢܝܐ ܒܝܕܥܝܐ ܗܘܐ، ܗܝ، ܠܐ ܒܕܠ ܡܢ ܐܝܪܢ، ܠܐ ܐܚܟܝ ܐܝܪܢܝܐ ܒܝܕܥܝܐ ܗܘܐ، ܪܒܐ ܐܬܪ̈ܘܬܐ ܕܝܘܪܘܦ ܕܐ ܒܝܕܥܝܐ ܗܘܐ، ܐܡܪܝܟܐ ܕܐ ܒܝܕܥܝܐ ܗܘܐ. ܚܪܬܐ ܐܝܬ ܗܘܐ ܠܝ ܚܕ ܕܢܐ ܐܚܪܬܐ ܕܪܒܝ، ܪܒܝ ܚܘܣܝܢ ܣܪܫܐܪ، ܥܡ ܕܐ ܡܠܦܢܐ ܪܒܐ ܨܦܝܝ ܗܘܐ ܓܘ ܩܠܝ، ܝܥܢܝ ܡܣܠܐ ܡܠܦܢܐ ܗܘܐ ܩܠܝ، ܠܐ ܗܘܐ ܙܡܪܐ. ܐܝܢܐ ܚܘܒ ܪܒܝ ܡܘܚܡܕ ܢܘܪܝ ܕܝ ܩܕ ܡܘܢܝܚ ܠܗ ܥܡ ܕܐ ܟܡܐ ܫܢ̈ܐ ܩܡ ܕܝܗ ܠܐ ܡܢܚ ܠܗ، ܥܡ ܗܡ ܙܡܪܐ ܗܘܐ ܗܡ ܡܠܦܢܐ ܗܘܐ. ܓܘ ܐܬܪܐ ܕܐܝܪܢ ܐܚܪܢܐ ܓܘܪܘܣܬܐ ܦܪܣܬ ܩܕ ܐܚܪܢܐ ܗܘܐ ܠܗ ܪܫܢܐ ܬܪܝ ܕܝܡܢ ܡܢܕܝ ܠܗ. ܚܫ ܠܝ ܓܘ ܚܕ ܡܢ ܬܠܒܝܙܝܘܢ ܐܝܪܢܝܐ ܫܘܪܟ ܠܝ، ܙܡܝܪܝ، ܩܪܡ ܠܝ ܕܐܚܪܢܐ ܓܘ ܐܢܝ ܒܢܬ̈ܐ ܕܩܡ ܬܒܝܠܢ ܓܘ ܟܠܢ ܗܘܝܠܢ finalist ܙܡܪܢ ܕܝܪܢ. ܒܣܡܐ ܓܢܟܝ. ܐܕܝܐ ܐܡܪܚ ܐܢܐ ܟܐ ܟܬܒܢ، ܐܕܝܐ ܗܩܝ ܒܘܬ ܕܐܗܐ ܐܘܡܢܘܬܐ ܕܟܬܒܬܐ، ܟܬܒܬܐ ܕܫܥܪ̈ܐ ܝܘܬ، ܡܘܫܚܬ̈ܐ ܝܘܬ، ܡܘ ܥܒܕܬ؟ ܗܝ، ܟܬܒܬܐ ܕܫܥܪ̈ܐ ܝܘܢ، ܫܥܪ̈ܐ ܟܐ ܟܬܒܢ، ܗܠܒܬ ܒܠܫܢܐ ܦܪܣܝ، ܐܠܘ ܡܠܘܕܝ ܟܐ ܡܬܢ ܒܦܝܢܘ، ܚܕܟܡܐ ܥܕܢܐ ܒܓܝܬܪܝ، ܟܐ ܡܚܝܢ، ܟܐ ܙܪܙܢ، ܟܐ ܡܠܚܡܢ، در واقع ܡܠܘܕܝ ܥܠ ܫܥܪ̈ܐ ܕܓܢܝ. ܗܩܝ ܚܙܚ ܡܘ ܟܬܒܬܐ، ܟܡܐ ܟܬܒܬܐ ܗܠ ܐܕܝܐ؟ ܚܫܒܢ ܫܝܫܐ ܒܝܕܢ ܐܝܬ ܠܝ، ܒܘܫ، ܒܠܟܐ ܕܐ ܒܘܫ ܙܘܕܐ ܐܝܬ ܠܝ ܙܡܪ̈ܝܬܐ ܩܕ ܟܬܒܬܢ، ܫܥܪ̈ܐ ܩܕ ܟܬܒܬܢ ܘܙܡܪ̈ܝܬܐ ܫܘܢ ܟܠ ܟܠ ܒܠܫܢܐ ܦܪܣܝ ܝܢܐ. ܗܝ، ܟܠ ܫܥܪ̈ܐ ܕܐ ܐܝܬ ܠܗܘܢ ܙܡܪܬܐ، ܝܥܢܝ ܐܝܬ ܠܗܘܢ ܡܠܘܕܝ. ܟܠ ܫܥܪ̈ܐ ܩܕ ܡܘܠܚܡܬܐ ܐܠܘ ܡܠܘܕܝ ܕܐ. ܐܝܬܢ ܡܢܝ ܒܙܡܪܐ ܝܠܗ، ܟܠ ܓܢܟܝ ܒܙܡܪܐ ܝܠܗ؟ ܓܢܝ ܟܐ ܙܡܪܢ ܘܟܐ ܝܗܒܢ ܕܐ ܠܐܟܐ ܐܝܬ ܠܝ ܐܢܫ̈ܐ ܙܡܪ̈ܐ ܩܕ ܟܐ ܝܗܒܢ ܩܐ ܐܘܪܙܢ ܠܐܟܐ ܣܗܡܐ ܙܘܕܐ ܟܐ ܙܡܪܝ، ܐܢ خارج ܡܢ ܣܘܪܝܐ، ܡܢܙܘܪܝ ܠܐܟܐ ܒܥܝ ܙܡܪܝ، ܗܝ، ܐܘܪܙܢ ܟܐ ܙܡܪܝ. ܨܦܝܝ، ܐܢܬ ܠܫܢܐ ܕܓܢܢ. ܗܝ. ܡܘ ܟܬܒܬܐ، ܡܘ ܥܒܕܐ ܝܘܬ، ܡܘ ܙܡܝܪܬܐ؟ ܙܡܝܪܬܢ، ܗܕܟܐ ܫܪܚ ܠܗ ܙܡܝܪܬܢ ܪܒܐ ܙܡܪ̈ܝܬܐ ܩܕ ܐܕܝܐ CD ܒܬ ܥܒܕܢ ܠܗܘܢ ܚܕ ܡܢ ܐܕܝܐ ܗܠܐ ܐܝܬ ܠܝ ܟܪܝܘܟܝ ܘܒܙܡܪܢ ܩܬܘܟܘܢ، ܐܗܐ ܙܡܪܬܐ ܒܚܫܒܢ ܚܕ ܙܡܪܬܐ ܝܠܗ ܩܕ ܒܝܕܥܝ ܠܗ ܝܪ ܣܘܪ̈ܐ، ܟܘܢ ܙܡܝܪܬܐ ܝܠܗ ܩܕ ܠܫܢܐ ܐܚܪܢܐ ܕܐ ܦܝܫܬܐ ܝܠܗ ܙܡܝܪܬܐ ܝܘܢܝܐ، ܗܝ، ܝܘܢܝܐ ܙܡܝܪܘܢ ܐܕܝܐ ܙܡܝܪܬܐ. ܣܦܩ ܠܗ ܠܒܘ ܘܡܘܚܐ ܬܢܝܐ ܚܘܪܝ، ܝܘܡܢ̈ܐ ܥܒܝܪ̈ܐ ܐܚܪܢܐ ܠܐ ܕܥܪܝ، ܬܐ ܝܗܒܚ ܐܝܕܐ ܡܐܝܕܐ ܬܘܝܕܠܗ، ܚܝ̈ܐ ܕܐܟ ܐܕܝܘܡ ܗܘܢܐ ܬܘܝܕܠܗ. ܐܚܪܢܬܐ، ܐܚܪܢܬܐ، ܕܘܢܝܐ ܝܠܗ ܥܕܢܐ ܕܚܐܪܘܬܐ، ܐܚܪܢܬܐ، ܐܚܪܢܬܐ، ܡܪܚܢܐ ܠܒܘܟ ܫܟܘܬܐ، ܐܚܪܢܬܐ، ܐܚܪܢܬܐ، ܕܘܢܝܐ ܝܠܗ ܥܕܢܐ ܕܚܐܪܘܬܐ، ܐܚܪܢܬܐ، ܐܚܪܢܬܐ، ܡܢܫܝ ܓܘܬܐ. ܒܥܝܢ ܕܥܪܢ ܥܠ ܐܓܪܝ، ܟܕ ܡܫܟܚܢ ܐܝܬܘܬܝ، ܡܢܫܝ ܓܒܘܟ، ܐܝܬܝܬܘܟ، ܢܝܫܘܟ ܗܘܚ ܐܓܪܐ ܕܐܘܡܬܘܟ. ܒܥܝܢ ܕܥܪܢ ܥܠ ܐܓܪܝ، ܟܕ ܡܫܟܚܢ ܐܝܬܘܬܝ، ܡܢܫܝ ܓܒܘܟ، ܐܝܬܝܬܘܟ، ܢܝܫܘܟ ܗܘܚ ܐܓܪܐ ܕܐܘܡܬܘܟ. ܕܡܐ ܕܐܒܗ̈ܢ ܕܘܪ ܣܡܘܓܐ ܝܠܗ، ܗܠ ܐܕܝܘܡ ܝܘܡܢ ܓܘܢ ܓܪܝܐ ܝܠܗ. ܐܢ ܠܐ ܒܢܚ ܠܗ ܐܝܟ ܐܕܝܘܡ ܒܝܬܢ، ܡܘܕܝ ܒܬ ܗܘܝ ܠܢ ܬܢܚ ܝܠܢ. ܒܥܝܢ ܕܥܪܢ ܥܠ ܐܓܪܝ، ܟܕ ܡܫܟܚܢ ܐܝܬܘܬܝ، ܡܢܫܝ ܓܒܘܟ، ܐܝܬܝܬܘܟ، ܢܝܫܘܟ ܗܘܚ ܐܓܪܐ ܕܐܘܡܬܘܟ. ܣܦܝܓ ܠܗ ܠܒܘܟ ܐܬܢ ܝܐ ܚܘܪܝ، ܝܘܡܢ̈ܐ ܥܒܝܪ̈ܐ ܐܚܪܢܐ ܠܐ ܕܥܪܝ. ܐܚܪܢܬܐ، ܐܚܪܢܬܐ، ܥܕܢܐ ܝܠܗ ܥܕܢܐ ܕܚܐܪܘܬܐ. ܐܚܪܢܬܐ، ܐܚܪܢܬܐ، ܡܪܚܩܢܐ ܠܒܘܟ ܫܟܘܬܐ. ܐܚܪܢܬܐ، ܐܚܪܢܬܐ، ܥܕܢܐ ܝܠܗ ܥܕܢܐ ܕܚܐܪܘܬܐ. ܐܚܪܢܬܐ، ܐܚܪܢܬܐ، ܡܢܫܝ ܓܘܬܐ. ܐܚܪܢܬܐ، ܐܚܪܢܬܐ، ܡܢܫܝ ܓܘܬܐ. ܡܝܩܪܬܐ ܫܪܡܝܠܐ، ܪܒܐ ܫܦܝܪܬܐ ܙܡܝܪܐ ܠܟܝ ܐܙܡܪܬܐ، ܐܦܢ ܟܠ ܙܡܪܬܐ ܠܦܪܩܬܘ ܠܐ ܙܡܝܪܐ ܠܟܝ، ܦܝܫܐ ܩܐ ܚܕ ܥܕܢܐ ܐܚܪܬܐ ܩܕ ܐܬܢ ܟܠ ܡܪܝܙܝܬ̈ܐ ܥܒܕܬ ܒܘܬ ܕܝܗ. ܠܐ، ܐܡܝܪܝ ܩܕ ܟܘܢܟܐ ܙܡܪܬܐ CD ܒܬ ܗܘܝܐ، ܒܥܝܢ ܬܙܐ ܗܘܝܐ ܩܐ ܐܢܫ̈ܐ، ܚܕܟܡܐ ܙܡܝܪܐ ܠܝ ܩܕ ܐܚܟܝ ܗܘܝܐ. ܗܝ ܗܘܝܬ ܒܣܝܡܬܐ ܒܚܝܠܐ ܕܐܠܗܐ ܙܡܪܬܐ ܕܝܟܝ ܦܠܛܐ، ܒܬ ܗܘܝ ܠܟܝ ܙܡܪܝܬ̈ܐ ܒܘܫ ܐܘܡܬܢܝ̈ܐ، ܘܐܗܐ ܙܐ ܚܕܐ ܙܡܪܬܐ ܐܘܡܬܢܝܬܐ ܝܠܗ. ܩܠܟܝ ܪܒܐ ܒܣܝܡܐ ܝܠܗ. ܡܘܕܝ ܒܥܝܬ ܬܢܝܬ ܩܐ ܟܠ ܚܒܪ̈ܝܬܐ ܕܐܝܬܠܟܝ، ܩܐ ܟܠ ܝܠ̈ܐ ܒܢܬ̈ܐ، ܐܝܟ ܡܘ ܓܪܓ ܥܒܕܚ؟ ܠܐ ܝܠܗ ܐܢܢܩܝܬܐ ܕܟܠܢ ܗܘܚ ܙܡܪ̈ܐ ܝܢ ܟܬܒ̈ܐ. ܡܘ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܝܠ̈ܐ ܒܢܬ̈ܐ ܕܒܢܝ̈ ܐܘܡܬܢ، ܒܫܡܥܐ ܝܢܐ ܩܠܐ ܕܝܟܝ، ܒܚܙܝܐ ܝܢܐ؟ ܕܐܟܝ ܐܡܪܘܟܘܢ، ܟܠ ܠܐ ܓܪܓ ܗܘܝ ܙܡܪ̈ܐ ܟܬܒ̈ܐ. ܐܝܢܐ ܟܠܢ ܓܪܓ ܗܘܚ ܒܢܝ̈ ܐܘܡܬܢ، ܗܘܝ ܠܢ ܓܝܪܬ ܓܘ ܕܓܢܢ، ܩܕ ܠܫܢܢ ܚܡܚ ܠܗ، ܩܕ ܡܨܚ ܠܫܢܢ ܦܪܣܚ ܠܗ ܓܘ ܕܘܢܝܐ، ܩܕ ܡܨܚ ܚܡܚ ܠܗ ܐܗܐ ܫܡܐ ܕܐܬܘܪܝܐ ܩܐ ܟܠܝ ܐܗܐ ܕܘܢܝܐ. ܟܘܢܟܐ ܐܚܢܢ ܝܘܚ ܗܘܐ ܩܕܡܬܐ ܒܘܫ ܥܬܝܩܬܐ ܠܫܢܐ ܕܝܢ. ܝܥܢܝ ܒܘܫ ܩܕܡܬܐ ܠܫܢܐ ܓܘ ܕܐܗܐ ܕܘܢܝܐ ܩܕ ܐܢܫ̈ܐ، ܚܕ ܒܪܢܫܐ ܫܘܪܝܐ ܝܠܗ ܗܘܡܙܡܐ ܠܗ ܠܫܢܐ ܣܘܪܝܝܐ ܝܠܗ، Aramaic ܝܠܗ، ܩܕ ܡܫܝܚܐ ܕܐܟܝ ܐܠܗܐ ܠܫܢܐ ܗܘܡܙܡܐ ܠܗ. ܚܘ ܦܣ ܐܬܚ ܠܗ ܩܕ ܟܠ ܐܢܫܐ ܡܘܓܪܚ ܟܡܣ، ܚܕ ܡܢܗ ܟܡܣ ܙܡܪ، ܚܕ ܡܢܗ ܟܡܣ ܟܬܒ، ܚܕ ܡܢܗ ܟܡܣ ܓܪܫ، نقاشی ܒܬ ܓܪܫ، ܟܠ ܡܢܕܝ ܩܕ ܒܥܝ ܥܒܕ. ܐܝܢܐ ܚܕ ܡܢܗ ܙܐ ܗܝܟ ܚܕ ܡܢܗ ܠܐ ܝܠܗ، ܐܝܢܐ ܟܡܣ ܗܡܙܡ ܒܘܬ ܓܢܗ. ܚܙܝܐ ܚܕ مثلاً ܐܢ ܢܟܦܐ ܒܠܫܢܐ، ܠܐ، ܝܥܢܝ ܒܠܟܐ ܐܢܐ ܓܘ ܐܝܪܢ ܝܘܢ ܦܪܣܬ ܗܡܙܡܢ. ܐܚܪܢܐ ܓܘ ܕܥܝܪܩ ܠܐ ܥܝܪܩܢܝܐ، ܥܪܒ ܗܡܙܡܢ. ܐܚܪܢܐ ܐܡܪܝܟܝܐ ܗܡܙܡܢ. ܐܚܪܢܐ ܐܝܛܠܝܐ ܗܡܙܡܢ. ܐܗܐ ܠܫܢܐ ܒܬ ܬܠܩܐ. ܐܝܢܐ ܠܐ ܢܟܦܚ، ܥܒܕܝ ܠܢ ܚܘܝܕܐ ܩܕ ܡܨܚ ܡܘܕܝ ܝܠܗ. ܐܗܐ ܠܫܢܐ ܚܡܚ ܠܗ ܒܗܡܙܡܬܐ، ܒܘܫ ܒܚܫܒܢ ܥܠܝܐ ܡܢܕܝ ܝܠܗ ܩܕ ܗܡܙܡܚ ܠܗ ܐܗܐ ܠܫܢܐ ܘܡܠܦܚ ܠܗ ܩܐ ܐܢܫ̈ܐ ܐܚܪ̈ܢܐ ܩܕ ܡܨܚ ܐܗܐ ܠܫܢܐ ܚܡܚ ܠܗ. ܫܪܡܝܠܐ، ܪܒܐ ܨܦܝܝ ܗܘܩܝܐ ܠܟܝ، ܘܗܘ ܒܘܩܪܐ ܪܒܐ ܐܢܢܩܝܐ ܕܐܝܬ ܘܒܬ ܗܘܐ ܓܘ ܕܘܢܝܐ ܐܗܐ ܝܠܗ، ܓܘ ܕܐܗܐ ܙܒܢܐ ܕܐܕܝܘܡ. ܐܢ ܠܫܢܢ ܠܐ ܚܡܚ ܠܗ، ܐܢ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ، ܐܗܐ ܠܫܢܢ ܦܫܪ ܢܝܚܐ ܢܝܚܐ، ܗܡܙܡܢ̈ܐ ܠܐ ܗܘܝ ܠܗ، ܡܘܕܝ ܙܝܢܐ، ܡܘܕܝ ܚܘܣܪܢܐ ܒܬ ܡܛܐ ܥܠ ܕܐܗܐ ܐܘܡܬܐ ܕܝܢ؟ ܚܘܒ، ܐܢ ܠܫܢܢ ܠܐ ܗܡܙܡܚ ܠܗ، ܗܝܟ ܡܢܕܝ ܠܐ ܦܝܫܐ ܡܢܢ. ܚܕ ܡܢܕܝ ܐܢ ܒܥܝ ܠܢ ܡܢܕܝܢ̈ܢ ܡܕܥܪܚ ܠܗܘܢ، ܐܬܪܢ ܕܘܓܚ ܠܗ، ܗܝܟ ܡܢܕܝ ܠܐ ܡܨܚ ܐܚܪܢܐ ܩܕܡܝܬܐ ܕܐܗܐ ܓܙܝܐ ܕܘܓܚ ܠܗ. ܝܥܢܝ ܐܚܢܢ ܠܫܢܢ ܠܐ ܚܡܚ ܠܗ، ܠܐ ܡܨܚ ܐܚܪܢܐ ܐܬܪܢ ܫܩܠܚ ܠܗ، ܠܐ ܡܨܚ ܡܐܟ ܗܘܝܬܐ ܓܘ ܕܘܢܝܐ. ܐܝܬܘܬܢ. ܐܝ، ܗܘܝ ܠܢ ܓܘ ܕܘܢܝܐ، ܐܝ ܠܐ ܡܨܚ ܐܚܪܢܐ ܡܕܥܪܚ ܠܗ. ܟܘܢܟܐ ܐܕܝܐ ܟܠ ܟܠܘ ܫܢ̈ܐ ܩܕ ܡܨܝ ܚܕ ܐܬܪܐ، ܚܕ ܐܝܬܘܬܐ ܩܐ ܓܢܗ ܗܘܝ ܠܗܘܢ، ܩܕ ܐܗܐ ܐܬܪܐ ܡܨܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܝܣܩܘ ܠܗ. ܥܙܝܙܬܐ ܫܪܡܝܠܐ، ܐܢ ܐܚܢܢ ܐܗܐ ܠܫܢܢ ܠܐ ܚܘܡܝ ܠܢ، ܟܠ ܚܕ ܒܚܝܐ ܝܘܚ ܓܘ ܕܗܘ ܐܬܪܐ ܕܝܘܚ ܓܘ ܕܘܢܝܐ، ܗܘܡܙܡ ܠܢ ܒܕܗܘ ܠܫܢܐ، ܐܚܢܢ ܓܘ ܡܕܢܚܐ ܡܨܥܝܐ، ܓܘ ܐܝܪܢ، ܓܘ ܥܝܪܩ، ܓܘ ܣܘܪܝܐ، ܓܘ ܠܒܢܢ، ܗܡܙܡܚ ܒܠܫܢܐ ܕܐܢܫ̈ܐ ܕܗܘ ܐܬܪܐ. ܒܚܫܒܐ ܝܘܬ ܒܠܫܢܐ ܕܗܘ ܐܬܪܐ ܗܘܡܙܡ ܠܢ، ܚܕ ܝܘܡܐ ܬܦܩ ܠܢ ܒܚܕܕܐ ܓܘ ܚܕ ܐܬܪܐ ܐܚܪܢܐ، ܕܐܟܝ ܟܐ ܡܨܚ ܡܕܥܚ ܐܚܢܢ ܣܘܪ̈ܝܐ ܝܘܚ، ܐܬܘܪ̈ܝܐ ܝܘܚ، ܝܐ ܟܠ ܫܡܐ ܕܡܬܒܝ ܝܘܚ ܠܓܢܢ؟ ܗܝܟ ܓܘܪ ܠܐ ܡܨܚ ܩܐ ܡܕܥܚ. ܚܙܝ ܐܚܢܢ مثلا ܐܝܬܠܢ ܐܕܝܐ ܩܕ 9 ܡܠܝܘܢ ܗܢܕܘܝ̈ܐ ܝܢܐ ܓܘ ܗܢܕܘܣܬܢ، ܣܘܪ̈ܝܐ ܝܢܐ، ܐܝܢܐ ܠܫܢܐ ܬܠܝܩܬܐ ܝܠܗ. ܩܐ ܕܐܢܝ ܒܝܕܥܝܐ ܡܘܓܘܪ ܡܘܫܟܚ ܠܗܘܢ ܕܝܠܗܘܢ ܣܘܪ̈ܝܐ ܝܢܐ ܝܐ ܠܐ ܐܬܘܪ̈ܝܐ ܝܢܐ ܝܐ ܗܠܐ ܟܐ ܝܘܡܐ ܩܐ ܒܠܫܢܐ ܣܘܪܝܝܐ ܗܡܙܘܡܐ ܝܗܘܐ. ܗܕܟܐ ܒܩܕ ܥܒܝܪܗܘܢ ܓܘ ܥܘܡܪܐ، ܚܙܐ ܠܗܘܢ ܩܐ ܨܠܘܝܬܐ ܩܐ ܨܠܘܝܐ ܝܢܐ ܒܠܫܢܐ ܣܘܪܝܝܐ ܝܢܐ، ܠܐ ܝܢܐ ܦܪܡܘܝܐ ܡܘ ܝܢܐ ܒܙܡܪܐ. ܠܐ ܝܢܐ ܒܝܕܥܝܐ ܡܘ ܝܢܐ ܗܡܙܘܡܐ. ܐܚܟܝ ܦܠܛܐ ܝܢܐ ܩܡ ܬܪܥܐ ܡܢܕܪܫ ܗܢܕܘܝ̈ܐ ܗܡܙܘܡܐ ܝܢܐ. ܘ9 ܡܠܝܘܢ ܣܘܪ̈ܝܐ ܐܝܬܠܢ ܐܚܢܢ. ܐܝܢܐ ܠܫܢܐ ܬܠܝܩܬܐ ܝܠܗ. ܩܐ ܐܗܐ ܚܘܒ ܗܕܟܐ ܒܬ ܗܘܝܐ ܕܘܙ ܡܪܬܘܢ، ܐܚܢܢ ܐܬܪܐ ܕܗܘܝܢ ܠܐ ܗܡܙܡܚ ܠܫܢܐ ܓܢܢ، ܗܕܟܐ ܒܬ ܗܘܝܐ ܩܕ ܐܚܪܢܐ ܠܐ ܗܘܝ ܠܢ ܒܘܫ ܨܦܝܝ. ܡܘ فرق ܒܥܒܕܐ ܝܠܗ ܐܚܪܢܐ، ܟܘܢ ܚܕ ܐܬܪܐ ܩܡܘ، ܐܕܝܐ ܐܚܢܢ ܐܬܪܐ ܩܡܘ ܒܥܝܐ ܝܘܚ ܩܕ ܠܫܢܢ ܩܐ ܗܡܫܐ ܦܝܫܐ. ܐܚܢܢ ܒܐܠܦ̈ܐ ܫܢ̈ܐ ܠܫܢܐ ܚܘܡܝܐ ܝܢܐ ܐܒܗ̈ܬܢ، ܐܕܝܐ ܩܬܢ ܝܗܒܘܢܐ. ܐܝܬ ܐܕܝܐ ܓܘ ܕخارج، مثلا ܐܢܐ واقعا ܡܢ جيل ܒܛܠܒܢ ܩܕ ܗܡܙܡܝ ܠܫܢܐ ܓܢܗ ܨܦܝܝ ܝܠܗ، ܐܢܫ̈ܐ ܪܒܐ ܠܫܢܝܬ، ܝܥܢܝ ܓܢܝ ܕܐܢܓܠܝܣ ܪܒܐ ܨܦܝܝ ܒܝܕܥܝܢ، ܦܪܣܬ ܪܒܐ ܪܒܐ ܨܦܝܝ، ܘܚܫܐ ܒܝܕܥܝܢ ܩܕ شعر ܐܡܪܢ. ܝܐ، ܐܝܢܐ ܣܘܪܝܝܐ ܒܝܕܥܝܢ ܓܪܓ ܝܕܥܢ، ܩܡܘ ܓܪܓ ܠܐ ܗܡܙܡܢ، ܩܡܘ ܓܪܓ ܢܚܦܢ، ܩܡܘ ܓܪܓ ܚܫܒܢ ܩܕ ܐܢ ܐܢܐ ܚܫ ܠܝ ܐܡܪܝܟܐ حتما ܓܪܓ ܐܢܓܠܝܣ ܗܡܙܡܢ. ܐܚܢܢ ܐܕܝܐ ܪܒܐ ܐܡܪܝܟܝ̈ܐ ܐܝܬܠܢ، خارجܝ̈ܐ ܕܐܝܬܠܢ ܩܕ ܐܢܓܠܝܣ ܗܡܙܡܢ، ܐܝܢܐ ܪܒܐ ܚܕܟܡܐ ܐܢܫ̈ܐ ܐܝܬܠܢ ܣܘܪܝܝܐ ܗܡܙܡܝ. ܟܘܢ ܟܐ ܒܢܚܦܐ ܝܢܐ، ܝܐ ܒܚܫܒܐ ܝܢܐ ܒܠܟܐ ܪܒܐ ܡܢܕܝ ܝܠܗ ܐܚܪܢܐ cheap ܝܠܗ، ܠܐ ܝܠܗ ܨܦܝܝ ܩܕ ܐܢܫ̈ܐ ܠܫܢܐ ܓܢܗ ܗܡܙܡܢ. ܐܝܢܐ ܐܗܐ ܫܘܠܐ ܒܥܝܐ ܝܠܗ ܩܕ ܚܕ ܝܘܡܐ ܒܩܘܠ ܕܝܘܟܘܢ ܐܬܪܐ ܕܗܘܝܠܢ، ܗܝܟ ܡܢܕܝ ܠܐ ܗܘܝܠܢ ܩܐ ܝܠܕ̈ܐ ܩܐ ܥܒܕܐ ܠܗ ܡܘܬܢܐ، ܡܘܓܒ ܗܡܙܡܐ، ܡܘܓܒ ارتباط ܡܘܕܠ ܒܪܩܪ ܒܕܘܟ، ܗܝܟ ܫܘܠܐ ܠܐ ܡܨܚ ܐܗܐ ܫܘܠܐ ܥܒܕܚ ܠܗ. ܥܠܬܐ ܕܦܫܡܬܐ ܝܠܗ ܩܕ ܐܚܢܢ ܐܝܬܠܢ ܙܡܪ̈ܐ ܩܕ ܐܝܪܢ، ܡܚܕܝ ܣܘܪ̈ܝܐ ܕܐܝܪܢ ܝܢܐ، ܐܝܢܐ ܗܠ ܐܢ ܛܥܝܢܐ ܚܕ ܕܘܟܐ ܒܠܫܢܐ ܦܪܣܝ ܩܐ ܒܙܡܪܐ ܝܢܐ، ܚܘܒ ܚܕ ܐܬܪܐ ܓܘܪܐ ܝܠܗ، ܗܠ ܐܡܪܝܟܐ ܐܝܪܢܝܐ ܐܝܬܠܢ ܐܚܢܢ. ܠܐ ܝܢܐ ܒܙܡܪܐ ܠܫܢܐ ܓܢܗ، ܝܥܢܝ ܠܫܢܐ ܣܘܪܝܝܐ. ܐܚܢܢ ܗܠ ܒܕܗܝ ܥܕܢܐ ܐܝܬܠܢ ܙܡܪ̈ܐ ܐܪ̈ܡܢܝܐ، ܡܐܟ ܗܠܢ، ܡܐܟ ܐܢܕܝ، ܩܐ ܒܙܡܪܐ ܝܢܐ ܗܡ ܐܪ̈ܡܢܝܐ ܗܡ ܦܪܣܝ ܠܐ ܒܙܡܪܐ ܝܢܐ. ܓܢܝ ܐܢܐ ܟܠ ܥܕܢܐ ܟܐ ܚܫܒܢ، ܐܢܐ ܩܐ ܡܣܠܝ ܒܘܫ ܪܒܐ ܡܕܝܢܐ ܓܢܝ ܩܐ ܓܘ ܐܝܪܢ، حتما ܒܙܡܪܢ. ܟܠ ܥܕܢܐ ܒܙܡܪܢ ܣܘܪܝܝܐ. ܟܠ ܥܕܢܐ ܓܘ ܟܠ ܐܠܒܘܡܝ ܩܐ ܙܡܪܢ ܙܡܪܬܐ ܕܦܪܣܝ، ܣܘܪܝܝܐ حتما ܒܙܡܪܢ. ܟܘܢ ܟܐ ܐܗܐ ܠܫܢܐ ܓܪܓ ܚܕ ܓܘܪܐ ܡܛܐ ܠܢܬܐ ܕܟܠܝܐ ܐܗܐ ܕܘܢܝܐ. ܐܚܢܢ ܐܝܬ ܗܘܐ ܠܢ ܚܕ ܥܕܢܐ ܩܨܬ ܝܗܘܐ ܪܒܐ، ܐܗܐ ܩܨܬ ܠܐ ܝܠܗ، ܝܥܢܝ ܕܘܙ ܝܠܗ. ܚܕ ܝܘܡܐ ܚܕ ܥܕܢܐ ܣܘܪܝܝܐ، ܚܕ ܝܘܡܐ ܚܕ ܐܢܫܐ ܥܒܝܪܐ ܝܠܗ ܓܘ musée Louvre ܓܘ ܦܪܢܣܐ. ܐܝܬ ܚܪܬܐ ܚܕ ܥܕܢܐ ܬܒܠܘ ܝܗܘܐ، ܕܘܓܐ ܒܩܪܝܐ ܝܗܘܐ ܬܒܠܘ، ܬܒܠܘ ܣܘܪܝܝܐ ܝܗܘܐ. ܐܝܬ ܚܪܬܐ رئيس ܕmusée Louvre ܒܬ ܐܬܐ ܐܡܪܐ ܩܕ ܐܢܬ ܒܝܕܥܝܐ ܕܐܗܐ ܩܪܬ ܠܗ؟ ܡܐ ܐܢܬ ܒܝܕܥܝܐ ܕܐܗܐ ܡܘ ܝܠܗ ܡܐ؟ ܐܡܪܐ ܠܝ ܒܒܐ ܣܘܪܝܝܐ ܠܫܢܐ ܕܝܠܗ ܕܐܟܝ ܐܢܐ ܠܐ ܝܕܥܢ، ܐܗܐ ܠܫܢܐ ܕܝܠܗ، ܡܐ ܐܢܬ ܡܐ ܣܘܪܝܝܐ ܡܐ ܦܝܫܐ ܝܢܐ، ܡܐ ܠܐ ܝܢܐ ܡܝܬܐ. ܚܪܬܐ ܐܡܝܪܗ ܠܗ ܠܐ ܒܒܐ ܕܐܟܝ ܐܚܢܢ ܡܝܬܐ، ܐܚܢܢ ܚܝܐ ܝܘܚ. ܚܪܬܐ ܐܡܪܐ ܟܠܝ ܐܢܫ̈ܐ ܕܦܪܢܣܐ ܬܡܐ ܓܘ park ܓܘܡܘ ܠܗ. ܒܒܐ ܬܡܐ ܚܙܝܡܘܢ، ܩܡ ܐܡܪܗ ܡܐ ܡܣܐ ܡܐ ܕܝܢܣܘܪ̈ܐ، ܩܕ ܟܠܝ ܡܝܬܐ ܒܚܫܒ ܠܗ ܡܣܐ ܐܚܢܢ ܡܝܬܚ. ܬܡܘܢ، ܬܡܘܢ، ܐܗܐ ܣܘܪܝܝܐ ܝܠܗ، ܐܗܐ ܣܘܪܝܝܐ ܝܠܗ، ܟܡܐ ܙܐ ܐܗܐ ܠܘܙܐ ܐܗܐ ܩܪܝ ܠܗ، ܐܗܐ ܬܒܠܘ ܩܪܝ ܠܗ. ܚܘܒ ܠܐ ܝܠܗ ܨܦܝܝ ܝܠܗ. ܐܚܢܢ ܒܝܫ ܐܠܦ̈ܐ ܫܢ̈ܐ ܦܝܫܐ ܐܚܪܢܐ ܠܫܢܢ ܕܘܠܗ ܒܬ ܠܐ ܚܫܚ ܩܕ ܟܘܢ ܟܐ ܒܠܟܐ ܒܢܚܦܚ، ܠܐ ܒܚܬܢܚ ܣܘܪܝܝܐ ܝܗܘܐ. ܐܝܢܐ ܗܡܙܡܚ، ܚܕ ܝܘܡܐ ܟܡ ܡܨܚ ܐܬܪܐ ܗܘܝܠܢ ܩܕ ܚܪܬܐ ܪܒܐ ܒܝܘ افتخار ܕܘ. ܕܘܙ ܐܡܪܐ ܝܘܬ، ܗܪ ܗܕܟܐ ܝܠܗ، ܙܡܪ̈ܐ ܕܝܢ، ܙܡܪ̈ܝܬܐ ܕܝܢ، ܝܠ̈ܐ ܘܒܢܬ̈ܐ، ܙܥܘܪ̈ܐ ܘܓܘܪ̈ܐ، ܟܐ ܡܨܝ ܒܠܫܢܐ ܢܘܟܪܝܐ ܙܡܪܝ ܩܐ ܩܢܝܬܐ ܕܠܚܡܐ ܣܘܢܩܢܐ ܕܓܢܗ، ܐܝܢܐ ܠܫܢܐ ܕܓܢܢ ܙܐ ܠܙܡ ܠܐ ܡܢܫܚ ܠܗ، ܠܫܢܐ ܕܓܢܢ ܡܬܚ ܠܗ ܠܥܠ ܡܢ ܕܐܢܝ ܠܫܢ̈ܐ، ܠܫܢܐ ܕܝܢ ܙܡܪܚ ܠܗ ܩܐ ܡܪܘܚܬܐ ܕܣܦܪܝܘܬܢ، ܩܐ ܡܪܘܚܬܐ ܕܝܘܠܦܢܢ، ܩܐ ܡܪܘܚܬܐ ܕܫܡܢ ܘܠܫܢܢ، ܘܠܫܢܐ ܐܚܪܢܐ ܙܡܪܚ ܩܐ ܩܢܝܬܐ ܕܠܚܡܐ ܣܘܢܩܢܐ ܩܐ ܒܝܬܘܬܢ. ܗܠܠܘܝܐ. ܐܕܝܐ ܕܐ ܡܚܠܬܐ ܚܕ ܚܒܪܐ ܐܚܪܬܐ ܕܩܐ ܕܝ ܒܩܕ ܡܡܐ، ܚܕܟܡܐ ܡܢ ܐܢܝ واقعا ܣܘܪ̈ܝܐ ܩܕ ܟܐ ܬܚܠܢ ܓܘܪܢܐ ܠܐ ܠܢ ܒܝܕܥܝܐ ܝܬܘܢ ܝܐ ܠܐ ܟܐ ܟܠܫܝ ܪܒܐ ܩܐ ܐܬܪܐ، ܡܡܐ ܚܙܐ ܠܗ ܩܬܝ ܚܬܝ ܝܗܘܐ ܐܝܪܢ. ܗܘܡܙܡ ܠܗ ܚܕ ܒܚܪܬܐ ܩܕ ܕܥܪܗ ܠܐܟܐ ܚܕ ܡܢܕܝ ܐܡܝܪܗ ܐܢܐ ܪܒܐ ܥܓܒ ܠܝ، ܐܡܝܪܗ ܫܠܡܝ ܠܐ ܒܝܕܥܝܐ 13 ܡܠܝܘܢ ܣܘܪܝܐ ܓܘ ܒܪܙܝܠ ܗܘܐ، ܩܕ ܐܢܐ ܐܝܐ مثلا ܐܗܐ ܩܪܡܝ ܗܘܐ، مثلا ܕܐܝܪܢ ܩܪܡܐ ܗܘܐ، ܩܪܡܐ ܗܘܐ، ܒܥܝ ܗܘܐ ܦܪܟܡܐ ܣܘܪܝܐ ܡܣܩܝ ܗܘܐ ܠܗ ܠܥܠ ܒܐܬܐ ܘܣܬ ܩܕ 13 ܡܠܝܘܢ ܐܕܝܐ ܬܙܐ ܐܢܐ ܚܫܒܬܐ ܠܐ ܒܝܕܥܢ ܩܕ 13 ܡܠܝܘܢ ܣܘܪܝܐ ܐܚܢܢ ܐܝܬܠܢ ܓܘ ܒܪܙܝܠ ܐܚܟܝ. ܐܝܬܠܢ ܣܘܪܐ ܐܗܐ ܡܢܝܢܐ ܕܘܙ ܗܘܐ، ܐܘܦ ܐܢܝ ܗܡܙܘܡܐ ܒܠܫܢܐ ܕܣܘܪܝܐ. ܪܒܐ ܒܬ ܚܕܚ ܐܢ ܓܘܒܝ ܩܬܢ، ܪܒܐ ܪܒܐ ܐܚܢܢ ܚܦܘܛܐ ܝܘܚ ܐܢܝ ܦܪ̈ܨܘܦܐ، ܗܘܝ ܠܢ ܝܘܣܘܪܐ ܡܢܝܗܝ ܗܡܙܡܚ ܗܩܝ ܒܘܬ ܒܪܙܝܠ، ܒܘܬ ܐܬܘܪ̈ܝܐ ܕܒܚܝܐ ܝܢܐ ܬܡܐ، ܘܕܟܠ ܐܡܘܬ̈ܐ ܕܝܢܐ ܐܝܢܐ ܒܕܐܗܐ ܠܫܢܐ ܗܡܙܘܡܐ ܝܢܐ. ܡܝܩܪܬܐ ܫܪܡܝܠܐ، ܗܘܝܬ ܪܒܐ ܒܣܝܡܬܐ، ܐܢ ܠܡܕܐ ܓܘ ܚܘܬܡܐ ܚܕ music، ܚܕ ܡܢܕܝ ܐܝܬܠܟܝ ܡܚܝܬ ܩܬܢ، ܫܒܩܚ ܠܘܟܘܢ ܒܫܝܢܐ، ܐܕܝܘܡ ܟܠ ܝܘܡܐ ܐܢܬ، ܡܝܩܪܬܐ ܒܝܘܠܝܬ ܡܡܟ، ܡܝܩܪܐ ܣܝܪܘܣ ܥܡ ܒܪܬ ܙܘܓܗ، ܟܠ ܥܕܢܐ ܡܘܥܒܪܐ ܠܢ ܠܐܟܐ، ܘܥܕܢܐ ܕܝܘܟܘܢ ܕܒܝܩܐ ܠܢ ܐܝܢܐ ܩܬܢ ܪܒܐ ܡܚܕܝܢܬܐ ܝܗܘܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܠܐܟܐ ܫܒܩܚ ܠܘܟܘܢ ܒܫܝܢܐ، ܗܡܘܢܐ ܝܘܚ ܒܬ ܗܘܝܬܘܢ ܡܢܬܝܢ̈ܐ ܘܡܨܝܢ̈ܐ ܓܘ ܕܐܗܐ ܐܘܪܚܐ ܫܦܝܪܬܐ ܕܒܪܚܫܘܬܘܢ، ܒܡܠܚܡܬܐ ܕܡܘܫܚܬܐ ܒܠܫܢܐ ܦܪܣܝܐ، ܘܡܘܫܚܬܐ ܕܠܫܢܐ ܐܬܘܪܝܐ ܘܙܡܪܬܐ. ܩܠܟܝ ܪܒܐ ܒܣܝܡܐ ܝܠܗ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܒܣܝܡܐ ܪܒܐ ܪܒܐ ܚܒܝܒܝ، ܡܪܣܝ.